ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་བྱང་ཆུབ་མཆོག་ཏུ་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ང་ཐུགས་ཏེ་དམ་པའི་ཆོས་ལ་ཐོས་བསམ་མཛད་མཁན་ནི་ཆོས་གྲོགས་ལྷན་རྒྱས་ཚང་མ་ལ་འཇུ་ལེ་ཞུ། ནི་མདང་གོ་མ་ང་དང་གྲུབ་མཐའ་རིན་ཆེན་ཕྲེང་བའི་ནང་ང་ཕྱི་རོལ་པའི་གྲུབ་མཐའ་དང་ནང་པའི་གྲུབ་མཐའ་ཁག་གཉིས་སི་ཐོག་པའི་ཁ་ནས་ཞུ་བ་ཅིག། ནང་པའི་གྲུབ་མཐའ་བའི་ནང་ང་སྤྱི་ཡོངས་ནས་ང་དང་སྟོན་པ་བཀའ་དྲིན་ཅན་ནི་ལྟ་བ་ལམ་བཟང་པོ་ག་ཟུག་ཞིག་བསྟན་ན་མཛད་དེ་ཡོད། དེ་སྐོར་ཅིག་ནང་ཡང་ང་དང་སོ་སོ་ནང་པའི་ལྟ་གྲུབ་པའི་ཐོག་ནས་ག་ཟུག་ག་ཟུག་ང་དང་ཡོད་མེད་དེ་སྐོར་བོ་ཞུ་ཅེས་ཁག་གཉིས་ཡོད་མཁན་ནི་ནང་ནས་མདང་གོ་མ་ང་དང་སྟོན་པ་བཀའ་དྲིན་ཅན་ནི་ལྟ་བ་ནང་གསུང་ཆོས་ག་ཟུག་ཞིག་སལ་ཏེ་ཡོད་མེད་དེ་སྐོར་ནས་བཤད་དེན་ཅིག། དེ་ནང་གོ་མ་ཁོ་རང་ང་དང་བདེན་བཞི་མི་རྟག་16འང་ཞུ་ནོག། དེ་སོང་པ་སང་ད་བདེན་པ་བཞིའི་ཆོས་སྐོར་བོ་སངས་རྒྱས་སི་གོ་མ་ང་དང་སལ་ལ་མཛད་དེ་ཡིན་ནོག་ཟེར་ཏེ་ཀའོ་ནས་དེ་ནས་ང་དང་ཡོངས་གྲགས་ད་ཝཱ་ར་ཎ་སི་ཡ་སལ་ཀྱག་ཟེར་ཏེ་དེའོ་ཞུས་ཏེན་པིན་ཧ་ལ་རེ། སོང་པ་སང་ཡིན་ན་ནས་དེ་ནས་ཨ་ཅང་ཚེ་རིང་དོན་གྲུབ་ལས་ཉེ་རང་མ་ནི་དམིགས་བསལ་བཅོས་ཏེ་ཨི་བོ་གསལ་པོ་བཅོ་ཅེས་ལ་སྐུལ་མ་བཅོ་མཛད་དོག། ཞུ་བ་ཕུལ་ལ་མཛད་དོག། དེ་བོ་ལ་མ་ནི་མ་ཐད་པོ་ཚོར་བདེན་པ་ཅི་ཡ་ཞུ་ན་སུ་ཞིག་ག་ཨི་ཙམ་མ་ནི་ང་དང་དགོས་འདོམས་ཆེན་མོ་ཆད་ན་ཆོས་ལ་སྐོམ་པ་ཆུ་འདོད་པ་ཟེར་ཏེ་ཞུ་ན་དུས་རྒྱུན་དུ་ང་དང་མི་སྐོམ་ཁན་ནི་མི་ཞིག་མ་ནི་ཆུ་ཙ་ལ་ཙོགས་ལ་ཨི་ཙམ་མ་ནི་འདོད་པ་ཤུགས་ཆེན་མོ་སླེབས་པ་ན་དེ་ང་ཡ་མ་ནི་དུས་ཤིག་མེད་ནའང་མ་ནི་ལས་ཆེན་མོ་ཚང་མ་བོར་རེ་ཆུན་ཚང་མ་ཕངས་ཏེ་ཙམ་ཉན་དེ་ན་དུས་ལ་འོང་བ་མ་ང་དང་ཕན་ཐོགས་ཅེས་སི་ཕི་ཡ་མང་ཉུང་བཤད་དགོས་ཤེས་མ་ཁག་ཆེན་མོ་འདུག་བསམ་དེ་ནང་ཞུས་ཏེ་ཡ་ལེ། སོང་པ་མ་ཐད་པོ་ན་མཉམ་པོ་ཞུས། ད་དེ་སོང་པ་སང་དུས་རྒྱུན་དུ་ང་དང་ཅི་ཆོག་ག་རེ་ཡུལ་ཝཱ་ར་ཎ་སི་ཡ་ཆོས་སྐོར་སྐོར་ར་མཛད་མཁན་ཡང་ན་བདེན་པ་བཞིའི་བརྗོད་བྱ་བཅོས་ཏེ་གསུང་ཆོས་སལ་ལ་མཛད་མཁན་བོ་དེ་ན་དེའུ་གསུང་ནོག་ཧ། འཁོར་ལྔ་སྡེ་བཟང་པོ་ཧྲོ་ལངས་ཏེ་ཝཱ་ར་ཎ་སི་ནས་ཡོད་པ་སང་དེ་ན་སངས་རྒྱས་ད་ག་ཡ་ན་ཝཱ་ར་ཎ་སི་ཡ་ཕེབས་ཏེ་དེ་ན་ཝཱ་ར་ཎ་སི་ཡ་གསུང་ཆོས་གསུང་སལ་ཀྱག་ཟེར་ཏེ་ཞུ་ནོག། ད་དེ་གཅིག་པོ་མིན་ག་ཧ་རྒྱུ་མཚན་པོ་ང་དང་དག་ས་བསམ་པ་མང་པོ་ཞིག་བཏང་སེ་དཔེ་ཆ་མང་པོའི་འགྲེལ་བའི་ནང་མཇལ་ལ་ཅིག་ནང་ཝཱ་ར་ཎ་སིའི་གནས་ཁོ་རའི་མིང་ཆ་ཚང་པོ་ཁྱེར་ཏེ་ན་ཝཱ་ར་ཎ་སིའི་དྲང་སྲོང་ལྷུང་བ་རི་དྭགས་རྒྱུ་བའི་ཚལ་ཟེར་ཏེ་ཞུ་ནོག་ཧ། སོང་པ་སང་ནས་དྲང་སྲོང་ལྷུང་བ་རི་དྭགས་ཅི་ལོ་རི་དྭགས་རྒྱུ་བའི་ཚལ་ཟེར་མཁན་པོ་ཁོ་རང་དེ་ན་མ་གནས་བཟང་པོ་ཡིན་ཀྱག་ཧ། གའོ་དེ་ན་སངས་རྒྱས་ཚང་མའི་ཆོས་འཁོར་བསྐོར་སའི་གནས་བཟང་པོ་ཞིག་ཡིན་ཀྱག། དེ་ཡིན་པ་སང་ན་དེ་ནས་དེ་ཟུག་ཞིག་ཡང་རྒྱུ་མཚན་བཅོས་སེ་དེ་ན་སངས་རྒྱས་གའོ་ཁྱེད་དང་ཡུལ་ཝཱ་ར་ཎ་སིའི་དྲང་སྲོང་ལྷུང་བ་རི་དྭགས་ཀྱི་ཚལ་ཟེར་སེ་ད་དེ་གནས་པོ་ལ་ཕེབས་ཏེ་དེ་ནས་ང་དང་གསུང་ཆོས་སལ་ལ་མཛད་ཀྱག་པ། དེ་ནས་གསུང་ཆོས་སལ་ཟ་ནང་ད་དེ་ཁ་དེ་ནས་མ་ན་ཧ་ལས་ཤེས་མ་ན་ང་དང་སེང་གེ་ཆེན་པོ་བཞིའི་རྟགས་སུ་ཀ་ནས་ཁྲི་མཐོན་པོ་དེ་ནས་དེ་ཁྲི་མཐོན་པོའི་ཁ་སངས་རྒྱས་བཞུགས་བཅུག་སེ་དེ་ནས་ང་དང་ཕྱག་ཕུལ་ཏེ་གསོལ་བ་བཏབ་སེ་ད་ཆོས་འཁོར་བསྐོར་ཅེས་ལ་འོ་ད་དེ་ནས་ང་དང་ཞུ་བ་ཕུལ་ཏེ་དེ་ནས་ཆོས་འཁོར་བསྐོར་ལ་མཛད་ཀྱག། ད་དེ་ཙོགས་པའི་དེ་ནས་ང་དང་ཅི་ལོ་བཞུགས་ཁྲི་བཤམས་ཅེས་དང་དེ་ཚང་མ་མང་ཆེ་རིག་པོ་དེ་ནས་ཅི་ནོག་ཞུ་ན་ཆོས་མ་རྩ་ཆེན་མོ་ཡིན་མཁན་པོ་ལས་ལ་མིག་ལ་མ་ནས་ཐོབ་ཅེས་མེན་པ་དེ་བོ་ལ་ང་དང་ཚང་མས་གུས་ཞབས་བཅོ་ཅེས་སེ་དེ་ནས་མ་ནས་ཁོ་ཚིར་ཀའི་རྒྱུ་རེད་དེ་ནོ་བ། འོ་དེ་ཟུག་བཅོས་སེ་དེ་ནས་ང་དང་གསུང་ཆོས་སལ་ལ་མཛད་ཙ་ན་འཁོར་ལྔ་སྡེ་བཟང་པོ་ཀའོ་ཀུ་ཤི་ཀའུ་དེ་ན་ད་ཐུལ་ལྷང་པ་མིང་ཆེན་བཟང་ལྡན་ཞུ་ནོག། དེ་གཅིག་པོ་མེན་པ་ལ་དེ་ནས་མ་ནས་ཡང་པད་མ་ནས་ཕྱོགས་བཅུ་ན་ཡོད་མཁན་ནི་སངས་རྒྱས་སི་ཞིང་ཙམ་ཞིག་ཡོད་དེ་ཚང་མའི་ནང་ང་ཡོད་མཁན་ནི་ལྷ་མ་ནས་ང་དང་རྟོགས་པ་མཐོན་པོ་ཅན། དེ་ན་ཙོགས་ཉམས་ལེན་མ་ན་ཚད་ཤུགས་ཆེན་མོ་ཅན་ནི་བྱང་ཆུབ་སེམས་དཔའ། དེ་མ་ཚད་པའི་གཞན་ཡང་དེ་ནས་ང་དང་ཅི་ལོ་ད་ལྷ་ཀླུ་གནོད་སྦྱིན་དྲི་ཟ་སྲིན་པོ་ཡ་དེ་ནས་དེ་ན་ཙོགས་ཁྱེད་དེ་ན་དབུགས་ཡོད་མཁན་ནི་རིགས་སི་མ་ནས་འབུའི་རིགས་ཅན་ཙོགས་སི་མ་ནས་ཙམ་ཞིག་ཡོད་མཁན་ནི་སེམས་ཅན་མ་མང་པོ་ཞིག་ག་འོ་ད་དེ་དུས་ལ་དེ་ནས་སངས་རྒྱས་སི་ད་ཆོས་འཁོར་བོ་བསྐོར་ར་མཛད་ཀྱག་ཧ་ལ། ད་གོ་མ་རང་དེ་ནས་སངས་རྒྱས་སི་ཆོས་འཁོར་རེ་ནང་ཅི་གསུང་བ་མཛད་དོ་ཀྱང་ཞུ་ན་དེ་ནས་དགེ་སློང་དག། ཐ་སྙད་པོ་འདི་དག་ནི་རབ་ཏུ་བྱུང་བས་འཇུག་པར་བྱ་བ་མ་ཡིན་ཏེ། གང་འདོད་པ་རྣམས་ལ་བསོད་སྙོམས་སུ་སྦྱོར་བ་དང་ངལ་ཞིང་དུབ་པའི་མཐའ་སྟེ་གཉིས་པོ་འདི་དག་སྤངས་ནས་དབུ་མའི་ལམ་ཉིད་ཀྱིས་དེ་བཞིན་གཤེགས་པས་ཆོས་སྟོན་ཏེ་ཟེར་ཏེ་གསུངས་པ་མཛད་དེ་ནོག་ད། དོན་དག་པོ་ཅི་གསུངས་ཏེ་ཀྱག་ཞུ་ན་འདོད་པ་བསོད་སྙོམས་པའི་མཐའ་ན་ངལ་ཞིང་དུབ་པའི་མཐའ་གཉིས་ཀ་སྤང་དགོས་ཤེས་འདུག་ཟེར་ཏེ་ཞུས་ཀྱག་ཡ། འདོད་པ་བསོད་སྙོམས་པའི་མཐའ་ཞུ་ན་ཅི་ནོག་ཞུ་ན་ང་ཏང་མང་སྟེ་མ་ནི་ཆ་རྐྱེན་བཟང་པོ་ཅན་ཡ། འདུག་ས་ནང་ཡིན་ནང་མ་དྲག་པོ། ཟ་ཆས་ཤིག་གི་ནང་མ་ངད་ཅན་མ་ནི་ཞིམ་པོ། གོན་ཆས་ཤིག་གི་ནང་མ་རྒྱལ་ལ། འོ་དེ་ཙོགས་སེ་དེ་ནས་དེ་ཟུག་ཤིག་གི་ནང་མ་ནི་ང་ཏང་ཆགས་ཏེ་དང་དེ་རིང་སྤྱི་ཚོགས་སི་ནང་ང་ཏང་མང་པོ་དར་ཁྱབ་ཆེན་མོ་ཆ་ནོག་བ། འདུག་ས་ནང་ཡིན་ནང་གཅིག་ནང་གཅིག་ག་འགྲན་བསྡུར་བཏང་སེ་ནང་དྲག་པོ་རྩིག་ཅེས། ཡ་དེ་ནས་དེ་ན་གཙོ་བོ་ཁྱེད་དེ་ན་གོན་ཆས་ཤིག་ཡིན་ནང་གཅིག་ནང་གཅིག་ག་འགྲན་བསྡུར་བཏང་སེ་གོས་ལག་མ་ནི་རིན་ཅན་ནང་མ་ངད་ཅན་གཅིག་པོ་གོན་ཅེས། ཡ་དེ་ནས་དེ་ན་གཙོ་བོ་ཁྱེད་དེ་ན་ཟ་ཆས་འཐུང་ཆས་ཤིག་ཡིན་ན་མི་ནང་བར་ལ་དེ་ནས་མ་ནི་ངོ་མི་འཇིག་ནང་པ་དྲག་པོ་ང་ཏང་ལྟ་ནི་འཇིག་ནང་ཟ་ཆས། འོ་དེ་ཙོགས་ཤིག་དེ་ནས་མ་ནི་ང་ཏང་མང་སྟངས་དེ་ནང་ཆགས་པ་ཤུགས་ཆེན་མོ་ཆ་ན་དེ་བང་དེ་ནས་མ་ནི་དཀའ་ངལ་ཞིག་གི་ནང་ང་ཏང་ཁ་དེ་ལུས་སེ་དཀའ་ངལ་ཞིག་གི་ནང་ཆུད་དེ་དེ་སོང་པ་དེ་བོ་ཁྱེད་རང་མ་འགྲིག་ག་ཡིན་མོལ་ལ་ནོག། ང་ཏང་ཡོང་ནོག་སྤྱི་ཚོགས་སི་ནང་ཁྱེད་དེ་ན་མ་ནི་པེ་ནི་ལྡང་ས་མེད་ཀྱག། ཡིན་ནང་མི་ནང་བར་ལ་ལྟན་ཅེས་ལ་ཀ་ནས་ཀ་རུ་ཀིས་ཏེ་ཁྱོང་ཀྱག་ཡ་རེ་ཁྱོང་ཀྱག་པ་ནི་མི་ཅོ་དགུ་ཅོ་ཅོ་ཉི་ནང་དེ་ཚོ་བོ་ཚིར་ཀེག་ནང་བུད་དེ་ན་ཅི་ཆ་ཀྱག་ཞུ་ན་དེ་ན་བེ་ཇས་ཏེ་མ་ནི་ང་ཏང་རང་དཀའ་ངལ་ཡོང་ནོག་ཟེར་ཏེ་མོལ་ཏེ་ནོག་ཡ། དེ་ལང་འདོད་པ་བསོད་སྙོམས་པའི་མཐའ་ཞུ་ནོག། དེ་བང་སྤང་དགོས་ས་ནོག་ཞུ་ནོག་ཡ། ཙམ་ཉན་མཁན་ཉུང་ཅོ་ཞུ་ནོག། དེ་ནས་ངལ་ཞིང་དུབ་པའི་མཐའ་ཞུ་ནོག། ཡང་མང་སྟངས་ང་ཏང་རང་གཟུགས་པོའི་ཁ་ནས་དཔེར་ན་ང་ཏང་ད་དེ་ཞག་གོ་མ་གྲུབ་མཐའི་ནང་ཡོངས་སུ་འདུག་བ། མུ་སྟེགས་གཅེར་བུ་པ་ཟེར་ར་ཙོགས་ལ་རང་གཟུགས་པོའི་ཁ་མང་སྟངས་ནགས་སྟན་ཏེ་ཁར་ཇི་མ་ནས་མ་ཟ་ལོ་མ་ནས་མང་པོ་འདུག་སེ་གཟུགས་པོ་ནགས་སྟན་ཏེ་སྐམ་བཅུག་སེ་དེ་ཟུག་ཅོ་ཅེས་པའང་མ་འགྲིག་ག་ཡིན་མོལ་ཏེ་ནོག། ཅི་ཞུ་ན་སངས་རྒྱས་ཁོང་རང་རང་ཉམས་མྱོང་ཡོད་དེ་ནོག། ཀ་བོ་ལོ་6་དཀའ་བ་སྤྱད་དེ་སྟིང་པོ་ན་དེ་ནས་ཟས་མ་ནས་ཀུ་ལེ་ཀུ་ལེ་ཅོས་སེ་ཟས་ཉུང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 ་ནས་དོན་ཐང་དོན་ཏེ་རང་སྐུ་གཟུགས་པོ་གསོ་བ་མཛད་དེ་ནོག་པ། སོང་པ་ས་ནས་ད་དེ་ཉམས་མྱོང་གི་ཐོག་ནས་མང་སྟངས་ཀ་བོ་ཁྱེད་ན་རྒྱལ་པོའི་ཁང་པའི་ནང་འདུག་སེ་མི་ཚེ་ཕུད་དེ་སྐྱིད་པོ་ན་མཉམ་པོ་ཅོ་ཅེས་པའང་མ་འགྲིག་ག་ཡིན་ཅེས་འདུག། དེ་ནས་ཆོས་ལ་དཀའ་བ་སྤྱད་དེ་སྟིང་ནས་མང་སྟངས་གཟུགས་པོའི་ཁ་ནགས་སྟན་ཅེས་པའང་མ་འགྲིག་ག་ཡིན་ཅེས་འདུག་ཞུས་སེ་ད་དེ་མཐའ་གཉིས་ཀ་སྤང་དགོས་ས་ནོག་མོལ་ཏེ་ཀྱག། གོ་མ་གཅིག་སྐྱོད་ད་ལེ། ད་དེ་གཉིས་ཀ་སྤངས་ཏེ་དེ་ནས་ང་ཏང་ཚོད་རན་པ་ཞིག་གི་ཐོག་པའི་ཁ་ནས་མི་ཚེ་སྐྱལ་ཏེ་ཆོས་ཞུ་དགོས་ཤེས་པོ་ཁག་ཆེན་མོ་འདུག་ཟེར་ཏེ་ཞུ་ནོག་ད། ད་སོང་པ་ས་ནས་ད་དེ་ནས་ང་ཏང་ད་དེ་ཁ་ནས་འཕགས་པའི་བདེན་པ་བཞི་ཟེར་ཏེ་ད་བདེན་པ་བཞིའི་བརྗོད་བྱ་བཅོས་ཏེ་ད་ནས་གསུང་ཆོས་པོ་སལ་ལ་མཛད་དེ་ནོག་ཡ་ལེ། སོང་པ་ས་ནས་ད་དེ་ནང་ནས་མགོ་མ་མགོ་མ་དེ་ནས་བདེན་པ་བཞི་ཡོད་ཀ་བོ་ནོག་ཟེར་ན་སྡུག་བསྔལ། སྡུག་བསྔལ་བ་དང་ཀུན་འབྱུང་བ་དང་འགོག་པ་དང་ལམ་མོ་ཟེར་ཏེ་བཞི་སལ་ལ་མཛད་དེ་ནོག་པ། ད་དེ་ནང་ནས་སྡུག་བསྔལ་བོ་ཀ་བོ་ཡིན་ནོག་ཟེར་ར་ཅིག་ན་སྡུག་བསྔལ་བདེན་པ་ཟེར་མཁན་བོ་མགོ་མ་དེ་ནས་སྐྱེ་བ་རྒ་བ་ན་བ་འཆི་བ། འོ་དེ་ང་ཏང་ཡིད་མི་བདེ་བ། འོ་དེ་ནས་ད་དོན་དག་པོ་ང་ཏང་མདོར་བསྡུས་སེ་ཁྱོང་ན་ཉེར་ལེན་ནི་ཕུང་པོ་འདི་བོ་ཁྱེད་དེ་ན་སྡུག་བསྔལ་ཡིན་ནོག་ཟེར་ཏེ་བཤད་ད་ནོག་ཡ། སྐྱོ་ད་དག་ས་ང་ཏང་ཡི་ཟག་བཅས་ཉེར་ལེན་གྱི་ཕུང་པོ་ཟེར་མཁན་པོ་དེ་ནས་སྡུག་བསྔལ་ལས་ཁོ་རང་མ་ནས་འབྱུང་སའི་ཁོའི་མ་ནས་ཁོ་རང་གཞི་ཚོགས་པོ་གྱུར་ཡོད་ད་ནོག་ཨ། སེམས་པ་མ་སྐྱིད་པ་ཅིག་ནང་ཡིན་ན་གཟུགས་པོའི་ཁ་ཡོད་མཁན་ནི་སེམས་པོ་ལ་ཡོང་ནོག། ཡ་དེ་ན་གཙོ་བོ་ཁྱེད་དེ་ན་མ་ནས་གནས་སྟངས་མ་ནས་མ་བདེ་མཁན་ཅིག་ཅིག་ཆ་ན་ཡིན་ན་གཟུགས་པོའི་ཁ་ཡོང་འདུག་ཨ། འོ་དེ་སོང་པ་ད་འདི་དེ་ནི་ང་ཏང་ཡི་གཟུགས་པོ་མགོ་མ་ཁོ་རང་སྐྱེས་པ་ནས་ཕར་ལ་སྐྱེ་བའི་སྡུག་བསྔལ། དེ་ནི་རྒ་བའི་སྡུག་བསྔལ། ན་བའི་སྡུག་བསྔལ། འཆི་བའི་སྡུག་བསྔལ། དེ་ནི་དེ་བས་དེ་མི་སྡུག་པ་དང་འཕྲད་པའི་སྡུག་བསྔལ། སྡུག་པ་དང་བྲལ་བའི་སྡུག་བསྔལ། འདོད་པ་བཙལ་ཀྱང་མ་རྙེད་པའི་སྡུག་བསྔལ། རྙེད་པ་སྲུང་དཀའ་བའི་སྡུག་བསྔལ། དེ་སྡུག་བསྔལ་ཐམས་ཅད་དེ་ནི་ང་ཏང་མདོར་བསྡུས་ཏེ་ཁྱོང་ན་སྡུག་བསྔལ་གྱི་སྡུག་བསྔལ། འགྱུར་བའི་སྡུག་བསྔལ། ཁྱབ་པ་འདུ་བྱེད་ཀྱི་སྡུག་བསྔལ་ཟེར་ཏེ་སྡུག་བསྔལ་གསུམ་མི་ནང་འདུ་ནོག། ད་དེ་ཚང་མ་དེ་ཞག་ང་ཏང་ཐར་རྒྱན་ནི་ནང་ང་གསལ་པོ་བཅོས་ཏེ་ཞུས་ཏེ་དོན་ད་དེ་ན་ཡིན་ནོག་ཡ་ལེ། འོ་དེ་སོང་འཁོར་བའི་སྡུག་བསྔལ་ཟེར་ཏེ་སྔན་མ་ཞུས་ཏེ་མི་ར་འཁོར་བའི་སྡུག་བསྔལ་བཤད་མཁན་ནི་ནང་ང་དེ་བས་ན་ཡང་ངེད་ཅག་གཟིགས་ཐུབ་ན་དེ་རིང་དེ་ན་བའི་ཁ་ནས་གསལ་པོ་ཆ་ནོག་ཡ་ལེ། ད་དེ་སྟིང་པོ་ན་ཅི་ཡོང་ནོག་ཟེར་ན། འོ་ད་དེ་ནི་སྡུག་བསྔལ་རྒྱུ་ཀུན་འབྱུང་ཡིན་ནོག་ཞུ་ནོག་ད། དགེ་སློང་དག་འདི་ནི་ཀུན་འབྱུང་ངོ་ཟེར་ཏེ། ད་མགོ་མ་ཁོ་རང་དགེ་སློང་དག་འདི་ནི་སྡུག་བསྔལ་ལོ། སྡུག་བསྔལ་ཤེས་པར་བྱ། སླར་ཤེས་པར་བྱ་མེད། འོ་དེ་སྟེང་ན་དེ་ནི་དགེ་སློང་དག་འདི་ནི་ཀུན་འབྱུང་ངོ་། ཀུན་འབྱུང་སྤང་བར་བྱ། སླར་སྤང་བར་བྱ་མེད་ཟེར་ཏེ། ད་ཀུན་འབྱུང་ཀ་བོ་ཡིན་ནོག་ཟེར་ར་ཅིག་ནང་ཀུན་འབྱུང་པོ། འོ་ད་ང་ཏང་ད་ཅི་ལོ་ཆགས་པ། དེ་ན་གཙོ་བོ་ཁྱེད་དེ་ན་ཞེ་སྡང་། དེ་ན་གཙོ་བོ་ཁྱེད་དེ་ན་གཏི་མུག་འོ་དེ་ཡོད་ནོག། ད་ཆགས་སྡང་རྨོངས་གསུམ་པོ་གཙོ་བོ་དེ་བོ་ཁྱེད་དེ་ན་སྡུག་བསྔལ་འབྱུང་བྱེད་ཅེ་ན་རྩ་བ་ཡིན་མོལ་ལ་ནོག། དེ་ནང་ནས་ཡང་དེ་ན་རྩ་བ་གཙོ་བོ་གཏི་མུག་ཟེར་མཁན་པོ་གྱུར་ར་ནོག་ཧ་ལ། སོང་པ་ས་ནི་ད་གཏི་མུག་དེ་ནི་ང་ཏང་མེད་ན་དེ་ནི་གཏི་མུག་མེད་མཁན་ཅོ་ཅིག་ཚང་མ་དེ་ནི་མེད་མཁན་ཅོ་ཐུབ་པས་ཟེར་ཏེ་གསུངས་ནོག་ད། འོ་སོང་པ་སང་ད་དེ་ཙོགས་པོ་དེ་ནི་སྡུག་བསྔལ་ལས་རྩ་བར་གྱུར་པའི་བདག་འཛིན་དེ་ནི་གཏི་མུག་མ་རིག་པ་དེ་བའི་རྒྱུ་བཅོས་སེ་དེ་ནི་ང་དང་ད་ཅི་ཆགས་སྡང་རྨོངས་གསུམ་ཚང་མ་འཕེལ་ལ་ནོག། དེ་བའི་རྒྱུ་བཅོས་སེ་དེ་ནི་རྟེན་འབྲེལ་ལུགས་འབྱུང་ལུགས་ལྡོག་ཟེར་ཏེ་ཞུ་བ་མེད་ད། ད་དེ་ཚང་མ་ཡིན་ནོག་ཡ། རྟེན་འབྲེལ་ལུགས་འབྱུང་ཚང་མ་ད་དེ་ཁ་ནས་རྩ་བ་དེ་ནི་དེ་ཁ་ནས་འབྱུང་སྟེ་ཡིན་ཟེར་ཏེ་རྒྱུ་ད་རྒྱུ་ཀུན་འབྱུང་ཡིན་ཉོན་མོངས་པ་ཡིན་ཟེར་ཏེ་ད་དེ་བོ་གསུངས་ནོག་སྐྱོ་ད་ལེ། ད་དེ་བོ་དེ་ནི་ང་དང་དགེ་སློང་དག་འདི་ནི་འགོག་པའོ། འགོག་པ་མངོན་དུ་བྱ་སླར་མངོན་པར་བྱ་མེད་ཞུ་ནོག། ད་དེ་དགག་དགོས་ཤེས་ཅན་པོ་དེ་ནི་ཅི་ནོག་ཞུ་ན། འོ་ད་དེ་ང་དང་ད་རེས་སྡུག་བསྔལ་ལས་ཡོང་ཅེས་ཅན་ནི་རྒྱུ་ཚང་མ་མེད་མཁན་བཅོ་ཐུབ་ན། དེ་ནི་དེ་བོ་མེད་མཁན་སོང་སྟེ། དེ་ནི་ང་དང་ད་རེས་ཀུན་འབྱུང་འགོག། ཀུན་འབྱུང་སང་དེ་ནི་འགག་ཚར་བ་ཅིག་དེ་ནི་ཅི་ལོ་ང་དང་རྒྱུ་ཀུན་འབྱུང་གི་ནང་ནས་མ་རིག་པ་གཙོ་བོ་འགག་ན་དེ་ནི་མ་རིག་པ་འགག་ན་ཐམས་ཅད་འགག་ཆ་ནོག་པ། འོ་དེ་ཙོགས་པོ་དེ་ནི་ང་དང་རྟེན་འབྲེལ་ཡན་ལག་12་ཟེར་ནང་ནས་དེ་ནི་ཅི་ལོ་སྐྱེ་བ་འགག་ན་རྒ་ཤི་འགག་ནོག་པ། འོ་དེ་ཙོགས་པོ་དེ་ནི་ང་དང་སྔན་མ་སྔན་མ་འགག་ས་ཅིག་རྟིང་མ་རྟིང་མ་བོ་ཁོ་ཡོང་ཆ་མེད་མཁན་ཆ་ན་དེ་ཁ་ནས་ད་ང་དང་རྟིང་མཇུག་པའི་ཁ་ཐུག་ས་རྩ་བ་བོ་མ་རིག་པ་བོ་ཡིན་པ་སང་མ་རིག་པ་འགག་ན་དེ་ནི་རྟེན་འབྲེལ་12་ཐམས་ཅད་འགག་ཆ་ནོག་པ། འོ་དེ་དགག་བྱ་བྱས་ན་ཚིར་ཁ་བོ་ད་ང་དང་འགོག་པ་ཟེར་མཁན་པོ་དེ་བོ་ཡིན་ཀྱང་ཡ་ལེ། ད་དེ་ནི་འགོག་པ་མངོན་དུ་བྱ། ད་དེ་ནི་ལམ། དགེ་སློང་དག་འདི་ནི་ལམ་མོ། ལམ་རྒྱུད་ལ་བརྟེན་པར་བྱ་སླར་བརྟེན་པར་བྱ་མེད་གསུངས་ནོག། ད་དེ་ཁ་ནི་ལམ་ཟེར་མཁན་པོ་ག་བོ་ཡིན་ནོག་ཞུ་ན་ལམ་པོ་ལ་དེ་ནི་འཕགས་ལམ་ཡན་ལག་བརྒྱད་ཟེར་མཁན་པོ་ཡིན་ནོག་ཡ། ད་དེ་ཙོགས་པོ་འཕགས་ལམ་ཡན་ལག་བརྒྱད་དེ་སྐོར་ལའང་འདི་ཅག་ནང་མགོ་མ་ཞུས་ཏེ་པིན་མང་ཉུང་ཅིག་སོང་པ་སང་ནས་དེ་ནས་སྐོར་ལ་དེ་ནི་ཉེ་ཞ་ཚང་མ་རྒྱུས་ཤོད་ན་དེ་ཁ་ནི་རྒྱུས་མི་ཆ་ཅེས་མེད་པ་ནོག། འདི་ཅག་ནི་མ་ནི་མང་པོ་ནི་མ་ནི་མང་པོ་ཐེངས་མ་མང་པོ་ཞུས་ཏེ་པིན་ཡ་ལེ། སོང་པ་སང་ན་ད་དེ་ཙོགས་པོ་བདེན་པ་བཞི་དེ་ནི་རྒྱལ་ལ་བཅོས་ཏེ་དེ་ནི་ཧ་གོ་ན་ཀ་ཏོ་ཞུ་ནོག་ད། ད་དེ་བོ་ལ་དེ་ནི་སྡུག་བསྔལ་འཕགས་པའི་བདེན་པ་ཅི་ལོ་ང་དང་འཕགས་པའི་བདེན་པ་བཞི་ཞུས་སེ་མོལ་དང་། ད་དེ་བོ་དེ་ནི་ཁྱོད་རང་ཁྱེད་དེ་ན་ཅི་ཕི་ཡ་ཞུ་ན་སངས་རྒྱས་ཁོང་རང་རང་ཨི་འཕགས་པའི་བདེན་པ་བཞི་ཁོ་རང་ཆ་ཚང་ཧ་གོ་ཚར་ཏེ་ཡིན། དེ་བོ་སོང་པ་སང་ན་ང་རང་ཙམ་ཉན་མཁན་ཧ་གོ་ཧ་གོ་མཁན་པོ་ངས་ཁྱེད་ཅག་ཚང་མ་བསྟན་ཏེ་ཡིན། དེ་ནི་ཁྱེད་ཅག་ཚང་མ་ཨིན་ན་ནང་བཞིན་གྱི་འགྲུལ་ཐུབ་ན་དེ་ནི་མ་རྒྱལ་ལ་ནང་འཇིགས་པོ་ང་ཅན་ཆ་ཆེ་འདུག་མོལ་ལེན་གྱི་ནང་དེ་ན་བའི་བཞག་སྟེ་དེ་ནི་ང་དང་ད་བདེན་པ་བཞི་ལ་གསུམ་གསུམ་བཅོས་ཏེ་ང་དང་ལན་12་ཚུལ་ལ་དེ་ནི་ང་དང་སངས་རྒྱས་སི་གསུང་ང་མཛད་དེ་ནོག། གསུང་མཁན་པོ་སངས་རྒྱས་རང་གིས་མཁྱེན་ཏེ་དེ་ནི་ང་དང་གསུང་ང་མཛད་མཁན་ཡིན་མོལ་ལ་ནོག་སྐྱོ་ད་ལེ། དེ་སོང་པ་སང་ན་དེ་ནི་ཨིན་ན་བའི་དུས་ལ་དེ་ནི་འཁོར་ལྔ་སྡེ་བཟང་པོ་འོ་ད་དེ་ནི་ང་དང་དགྲ་བཅོམ་པའི་འབྲས་བུ་ཐོབ་ཀྱག། དེ་ནང་ནས་ཡང་དེ་ནི་ང་དང་མཉམ་པོ་མཉམ་པོ་དེ་ནི་མ་ནི་ང་དང་འཁོར་མ་མང་པོ་ཅིག་ག་དེ་ནི་ང་ཐེག་པ་གསུམ་མའི་ལམ་ཚང་མ་ཁྱེད་དང་ག་ཟུག་ཡིན་མིན་ཚང་མ་གསལ་པོ་བཅོས་སེ་ང་དང་ལྟ་ན་མཛད་མཁན་ནི་འོ་དེ་ཆོས་སྐོར་བོ་རྒྱུ་རེད་དོག་ད། དེ་སོང་པ་སང་ནི་ད་དེ་རིང་གི་ཆོས་འབྲེལ་དེ་ཙམ་གྱིས་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།